እኔ አለ ግን ያው የሚበቃ አሁንም እኮ ይበቃል። አሁን ጣፏል። ጠይቋል። ቃልየ አጽምእ እግዚኦ ወለቡ ጽራኅየ። ሠገራተ ቅኔ ዕቀቡ ሀገረክሙ ጉባኤ ከመ ኢያማስና ግብረ። ኢያእምሮ ማን ጸራኅ ብለሃል? ንጉሠ ሰዶም ትንሣኤ። ሠገራተ ቅኔ ዕቀቡ ሀገረክሙ ጉባኤ ከመ ኢያማስና ግብረ ንጉሠ ሰዶም ትንሣኤ። አምላኪየ፣ አምላኪየ እገይስ ኀቤከ። ዳዊት አቡነ ወመምህርነ ገሪማ ባርኩነ በስመ ሥላሴ ምስጢረ ወዜማ። ምስጢረ ወዜማ ምግባተ ቤትነ ለነ ዘአይንሰ ዕዝራ ቀሰማ። ዳዊት አቡነ ወመምህርነ ገሪማ ባርኩነ በስመ ሥላሴ ምስጢረ ወዜማ ምግባተ ቤትነ ለነ ዘአይንሰ ዕዝራ ቀሰማ። ሴዋ ወንጌል ትኩለ፣ እግዚኦ ሚ በዝኁ እለ ይሣቅዩኒ። ሴዋ ወንጌል ትኩለ ገሪማ፣ ትኩለ ገሪማ አቡነ ለቅኔ ራግናተ ዕዝራ። ሥርውፀ ዘጌዴዎን እምተቀሰደ ለግሙራ በማየ ገሪዛን ዐይን ስቱየ ቀደምት አበው፣ ስቱየ ቀደምት አበው ለበዓለ ክብራ መድበራ። ሴዋ ወንጌል ትኩለ ገሪማ አቡነ ለቅኔ ራግናተ ዕዝራ። ሥርውፀ ዘጌዴዎን እምተቀሰደ ለግሙራ በማየ ገሪዛን ዐይን ስቱየ ቀደምት አበው ለበዓለ ክብራ መድበራ። ለእኛ ለጉባኤ ምክር ሰጥተው እንጨርሳለን። በቃ ሁሉም እያንዳንዱ የሚናገሩ። አይዞህ። ይትባረክ እግዚአብሔር። አይሁድ አዳም ነደ ገሞራ፣ አዳም ነደ ገሞራ። አመ ለዓለም ጌገየ ዘደብረ ገነት ቀጽለ ተቤዘወ ወመልዕልተ ዕፅ መስቀሉ ተሰቅለ። ሕንጻ ጉባኤ ክርስቶስ ዓለመ ኩሉ ወንጌለ ለሠናይ ነገር ዘቀሊል ቀሊለ እስራኤለ እስራኤለ ሀጉለ። አዳም ነደ ገሞራ አመ ለዓለም ጌገየ ዘደብረ ገነት ቀጽለ ተቤዘወ ወመልዕልተ ዕፅ መስቀሉ ተሰቅለ። ሕንጻ ጉባኤ ክርስቶስ ዓለመ ኩሉ ወንጌለ ለሠናይ ነገር ዘቀሊል ቀሊለ እስራኤለ እስራኤለ ሀጉለ። ይትባረክ እግዚአብሔር አምላከ አበዊነ አመ ሞተ ወኀለፈ እመ ሊቃውንት ቤተ ጉባኤ በነደ ገሞራ ወሰዶም መድበራ ዘአይኑሰ ሎጥ ገዓራ ተፋጠኑ ከመ ያውፅእዋ ለዳቤር ተዝካራ በዘተዘከረ ሰዶም ኪያሃ መጠነ ተዘከረ ሰዶም ኪያሃ ውሉደ ዛቲ ጎጎራ ዘወለደቶሙ በመከራ፣ ዘወለደቶሙ በመከራ። አይዞህ። ዘወለደቶሙ በመከራ ሠናይ ከመ ተግባራ ለጽድቅ ሕንጻ ማኅደራ ይዘከራ አምላኩ መድበራ፣ አምላካ መድበራ። ደህና ነው። አመ ሞተ ወኀለፈ እመ ሊቃውንት ቤተ ጉባኤ በደዌ ገሞራ ወሰዶም መድበራ ዘዓይኑ ሰሎት ገዐራ ተፋጠኑ ከመ ያውፅእዋ ለዳቤር ተዝካራ። መጠነ ተዘከሩ ሰዶም ኪያሃ ውሉደ ዛቲ ጎጎራ ዘወለደቶሙ በመከራ ከመ ተግባራ ለጽድቅ ሕንጻ ተግባራ ይዘከራ አምላካ መድበራ። ይእዜ ትሥዕሮ ለገብርከ ተባረከ ረድእ።